መርሐባ ብኩም ወደለ ዲብ ሀሌኩም ቃድረ ሰላመት ተከበቶ ሓይሳም ወሓይሳት መተቅበለት እብ ወክድ ስቱድዮና ከልሐ ሰዓት 8 ገባላ ናይ እላ ሰዓት አክባር ትግሬ ትግል ቀድሙኩም ቱ። ከሰልፍ ለዐበይ ርእስ ለአክባር እቡ ግነስተብዴ። ፖርቱጋል እሕትፋል ዒድ ሕርየት ዐየደው። ዲብ ሐጋት ፍርያት ሐሊብ ለዐበ ክም ሀለ ሸረሐ። ላኮዮብ መትከምካም ደገጊት እግል ለአተላሌ መትፋቀዲ ቀደመ። ቦኮ ሐራም ህጁማት ክምሰል ወደው ሸረሐ። ኢራን ተሕዚር እግል አሜሪካ ክምሰል ሀበት ተአከደ። ፔሩ አርዕደ ምድር ሳደፋ። ተፋሲሉ እግል ንትዐዴ፣ ኤሪትሪን ስካን አቅሊም በሐር ቀያሕ ሱዳን ወናይሮቢ ኬንያ ዒድ እስትቅላል ኤሪትሪያ 24 ማዮ እብ ንያረት ዐየደው። እት ፖርቶ ሱዳን ዲባ ለገብአት ዓደት፣ መስኡል ቀድያት ሸዐብ ሰፋረት ኤሪትሪያ ዲብ ሱዳን አሰይድ እስማዒል ሙሳ፣ እተ አስመዐ ከሊመት፣ ዕልብ 28 እሕትፋል እስትቅላል ኤሪትሪያ ዲብ ዐድ ወካርጅ እብ ዕፌ ዓዳት ወፈን እብ ንያረት መትዐዳዩ እሻረት ሐቂቀት እስትቅላል ወለዳፈዕ ዐውል ክምሰልቱ እንደ አሸረ፣ ጃልየት ፖርቶ ሱዳን ለወዴቶ ሽቁል ሐመደ። ሓክም አቅሊም ቀይሕ በሐር ሱዳን ብርጋደር ጀነራል ዑሱመዲን ዐብደልፈረጅ እብ እንክሩ፣ ታሪከይት ሕውነት ሸዑብ ኤሪትሪያ ወሱዳን እንደ አሸረ፣ ዲብ መንጠቀትና ልትርኤ ለሀላ ሸማል ሰላም እግል ዐማር ለዋለ ክምሰልቱ፣ ውዳረቱ እግል መሳልሕ ክልኢቱ ለገበይል ክምሰል ትትነፈዕ እቡ አከደ። ለብዝሓም ኤሪትሪን ወፈተች ለሻረከው እታ ዓደት፣ ገደይም ወሽባን ፈናኔን እበ ቀደመው ዕፌ ዓደት ናይረት ክምሰል ዐለት ተአመረ። ሕድ እበ ሸቢህ ስካን ናይሮቢ ኬንያ እተ ወደው እሕትፋል እስትቅላል ኤሪትሪያ፣ ሰፊር ኤሪትሪያ ዲብ ኬንያ ሰይድ በየነ ርእሶም፣ እሕትፋል ዮም ዓመት ለሐልፈ ዐዳዋት እብ ስቡት እንደ ተዐዴና፣ ዐውቴ ዲፕሎማስያት እንደ አከድና፣ እስክ ዐማር ንትበገስ እተ ለህሌነ እዋን ነዓይዶ ሰበት ህሌነ አሰናይነ ቤላ። እታ ብዝሓም መዋጥኒን ለሐድረው እቱ እሕትፋል ሰፊር ኢትዮጵያ ዲብ ኬንያ አሰይድ መለስ አለም ለልትረከቦ እቶም ዲፕሎማሲይን ሓድራም ዐለው። ኤሪትሪን ስካን ሆላንድ ዒድ ሕርየቶም እብ ንያረት ዐየደው። ለሰፊር ኤሪትሪያ ዲብ እትሓድ አውሮፓ አሰይድ ነጋሲ ካሳ ለከስቶይ ዒድ ናይር፣ እጀኒት ዲብ ሕሳብ ለአታ በርናምጃት ወትልየ ዓዳት እቡ ለተላ ክምሰል ዐለ ምነ አካን ለበጽሐተነ ሐብሬ አከደት። ሰፊር ነጋሲ ካሳ ዲብ አስመዐ ከሊመት፣ ፍንቲት ዒድ ሕርየት ዮም ዓመት እንዴ ሸርሐ፣ ዲብ ቀር አፍሪቅያ ክልቅት ለህሌት መርሐለት ሰላም ወመስነዮት ሐዳስ ፍሬ ስሙድ ወመሰባል ሸዐብ ኤሪትሪያ ክምሰልተ፣ መዋጥኒን ሄኒ ውሕደቶም እንዴ አተረደው በርናምጃት ዐማር እግል ልትዐወት እግል ልክዶመ አትፋቀዳ። መስኡል ቁንስልየት ኤሪትሪያ ዲብ ዐድ አሰይድ ሰለሙን መሓሪ እብ ጀህቱ፣ 24 ማዮ ዲብ ክል መዋጥኒን አካን ፍንቲት ክምሰልባ ክል ሰነት እግል አግመሎተ ለገብእ መዳላይ ሄኒ ምን እሊ ለልትበገስ ክምሰልቱ እንዴ ሐበረ፣ ናይ ዮም ዓመት ሕርየት ዲብ ሆላንድ እግል ልግመል ዶሮም ለቀደመው እብ ዓመት እማት እብ ፍንቲት ሐመደ። እተ መድረሰት ሐርስ ወቴክኒክ ሐጋት ሐሊብ ወፍርያቱ ለሸቄ ማስነዕ መተካለ እንዴ ተመ፣ ፍርያታ እግል ተዐቤ ወዕዳገ እግል ተህውን ሸቄ ክምሰል ህሌት ሸረሐ። መመቅርሃይ ሸቅላ ማስነዕ አሰይድ ዐወት ነጋሲ እግል ኤሬና እተ ሀበየ ሐብሬ፣ ለማስነዕ ዲብ ሐቴ ኢነት 500 ለትር ለለዐሽግ ሐዲስ ማስነዕ ክምሰል ለአነብት ወእት ቅሩብ እዋን ዘባዲ ክምሰል ቀድም አትአመረ። ለማስነዕ ክም ፈርማጆ፣ ሔሳስ፣ ዘባዲ ወብዕድ ፍርያት እንዴ አፍራ፣ ሰልፍ እግል ስካን ሐቆ ሄኒ እስክ ከረን ወአስመረ እግል ዐውር ራቴዕ እግል ለአዝቤ ኢቱን ክምሰል ሀለ አከደ። እተ መድረሰት እብ መጃል ዕሉም ሐይዋናት እንዴ ደሐረት ሸቄ ለህሌት ሐኪመት ሐይዋናት አሰይደ ሀንሱ ከሰተ እብ እንክረ፣ እተ ማስነዕ 62 ሐሊብ ክምሰል ሀለየ፣ ምናተ ለትሐለበ አምዕልከ 170 ሊትር ክምሰል ፈሬ፣ 60 ሊትር ሸዐብ ወ130 ሊትር ክምሰል ልትወዘዕ አሽረት። እተ ምዴርየት ከርከበ ስካን እዳረት ደዋይሕ ላኮዮብ ዲብ ሰነት 2001 ሐቆ ለከምከመው አሳሲ ክደማት እጅትማዕየት ክምሰል ዳለ እግሎም፣ እሊ ህኒ ዲብ መናበረቶም ተቅይር ሰኒ ክምሰል አምጽአ እንዴ ሐበረው፣ ምስል ሪም ወቀት ገሌ ምነ ክደማት ሰበት አትካረመ ለትከስሳ ጀህት ምስዳር ሻፍገት እግል ትንሰእ አትፋቀደው። መስኡል እዳረት ዳሕየት ናይላ ዐድ አሰይድ ከራር ወሃጅ እተ ሀበየ ሐብሬ፣ ዲብ ሰነት 2009 ለዳላ ባስካት ወዐነድር ማይ ክምሰሉመ መራክዝ ምን ሸቁል በረ ሰበት ገብአ፣ ገበይ ረያም እንዴ ጌሰው ነዳፈቱ ለኢተአከደት ማይ እግል ልስተው ቅሱባም ሰበት ህለው መትሐሳር እግል ልትሀየቦ ላካ። ክደማት ተዕሊም እባ ከስስ ሄነ አሰይድ ከራር እትላ ሰነት እላ ዲብ መድረሰት መአንብተይት መሻረከት አንሳት ሰኔት ክምሰል ረኤት፣ ምናተ ዲብ ደረሰ ናይ ምግበይት ደረጀት ድራሰቶም እግል ለአተላሉ ዲብ አመላይት እግል ኢጊሶ ሰበት ለትቀሰበው መሻረከት እብ ዓመት ናይ አንሳት እብ ፍንቲት ተእሲር ገብእ እተ ሰበት ሀላ፣ ናይ ምግበይት ደረጀት መድረሰት እግል ትትከሰት እግሎም ለወክድ ክምሰል ተመ ሸርሐ። ሴድያይ ነርስ ሐሰን መሐመድ ዐሎ ዲበ ሀበዩ ሐብሬ፣ እግል ሰለስ እዳረት ደዋይሕ ክድመት ለተህይብ ዲብ ሰነት 2007 ለተአሰሰት ዕያደት መራዐየት ቀደም ወግረ ወሊድ፣ ፍድኢት እጀኒት፣ ፍሕስ እብ ምራድ ኖስ ወክድመት ዕልም አህምየት ክምሰል ተህይብ እንዴ አከደ፣ ምስለ ዲብ ለዐበ መጽእ ለሀለ ፈህም ብዝሔ መትነፈዐት ወስክ ሰበት ሀላ ለተዐበ እቡ ጽበጥ ለለአትራዝቅ እቡ አግቡይ እግል ልትባሰር ፋነ። ሐድ 4000 ስካን ለበ ላከዮብ ምን ባርንቱ ዲብ እንክር ቅብለት ምውዳቅ ጸሓይ 350 ኪሎ ሜትር ራይመት ለትትረከብ ዐድ ተ። ገዲም ምናድል ቀሺ ካሕሳይ ተስፈዮሃንስ ገብሩ ዲብ ዮም 25 ማዮ እብ ሕማም ዲብ 85 ሰነት ምን ዕምሩ አስተሸሀደ። ዲብ ወሬሕ ሰብተምበር ሰነት 1975 ዲብ ቅዋት ሸዕብየ ለትሓበረ ምናድል ቀሺ ካሕሳይ፣ ቀደም ሕርየት ዲበ ፈርዕ እቅትሳድ ቅስም ዕስክርየት እስክ ወሬሕ ሰብተምበር ሰነት 1978 ሐኮሁ እስክ ሕርየት ሄኒ፣ ዲብ ፈርዕ እቅትሳድ መፎድየት ብና እንደ ገብአ ሸዐቡ ወዐዱ እብ መሰባል ለከድመ ምሔርባይ ቱ። ሐቆ ሕርየት ሄኒ ዲበ መአሰሰት ብና እሸቄ ጻንሕ ቱ። ገዲም ምናድል ቀሺ ካሕሳይ በዐል ፈራዕ ወአብ ሰማን ውላድ ቱ። ዓደት ቀብሩ ፈጅር እትኒን 27 ማዮ ሰራሜል ዲብ መቅበረት ምሔርበት አስመረ እግል ትትመም ቱ። ውዛረት ብና እብ እስትሽሃድ ገዲም ምናድል ቀሺ ካሕሳይ ተስፈዮሃንስ ለአሰመዐያ መረር ሐዘን ሸሬሕ፣ እግል መልህያሙ ወመሻቂቱ ኤማን ለሀበኩም ትብል። ሐይሳም መተቅብለት አክባር ዓደት ለታምም ሀላ፣ ሐቆለ መትዐደይት አክባር ካርጅ። ሐሽም ሙሰላሕ ቦኮ ሐራም ዲብ ዮም 25 ማዮ እተ ወደዩ ህጁም ዝያድ 25 ዐሳክር ናይጄርያ ክምሰል ቀትለ ወሳይል እዕላም ፈደሐያ። እባ ዲብ አቅሊም ቦርኖ ለገብአ እትላ ሳምን ካልኣይ ላቱ ህጁም፣ ዕልቦም ለኢተአመረ ሰብ ደሐን ክምሰል ቀተለው ለሐብረ እብ ተውሳክ ተአክድ። እት አንበቶት ናይ እላ ሳምን እተ ባካት ሕድ እበ ሸቢህ ህጁም ዝያድ 10 ነፈር ዐሳክር ናይጄርያ ክምሰል ቀተለው ኢልትረሳኒ። ሰበብ እሊ፣ ትሉሉይ ህጁማት ሕኩመት ናይጄርያ ዲብ ቅብላት ምፍጋር ጸሓይ ዐዳ ዝያድ ዴሽ እግል ትልአክ ክምሰል ቀድር፣ ምናተ እበ ሕኩመት ወግዋሬሃ ላተን ድወል እግል 10 ሰነት ቦኮ ሐራም እግል ዳፍዖት ለገብአ ካድም ክምሰል ኢተዐወተ ምኤምረት ለባካት ለአሽሮ። ቦኮ ሐራም ምን ሰነት 2009 እተ ዐድ እባ ወደዩ ህጁማት ሐድ 30,000 አንፋር ክምሰል ቀተለው ወዝያድ 2.6 ሚልዮን ሸዐብ ክምሰል ሸዐተረ ወእስክ ግዋሬ ድወል ክምሰል ለጅአ ተቃሪር ለአፍህሞ። ኢራን ምን ግዋሬ ድወል እግል ልሳድፋ ለቀድር ዐዳዋት ዕስክርየት ወእቅትሳድ እግል ተአፍሽል ክምክምት ክምሰል ህሌት ወዚር ካርጅየት ኢራን አከዳ። ህቱ ዮም 26 ማዮ ምስል ሰብ ሰልጠት ዒራቅ እት በቅዳድ እተ ወደዩ ልቃእ፣ አሜሪካ እት ምግባይ ምፍጋር ጸሓይ ወድዮ ለህሌት መዳላይ እግል ኢራን ሌጠ እንዴ ኢገብእ ለመንጠቀትመ ሰበት ለአዜ ድወል ለመንጠቀት እግል ልቃወማሁ ላካ። ፍንጌ አሜሪካ ወኢራን ለሀላ ነዓር ሐል ስልሚ እግል ልርከብ ንየት ክምሰል በ ሸሬሕ ለጸንሐት ዒራቅ እብ እንክራ፣ ተረተ እግል ትውዴ ክምሰልተ ትእምርት ህሌት። ጥያራት ለለክፍ ለትረፌዕ ዐባይ መርከብ አሜሪካ እተ መንጠቀት ክምሰል ህሌት፣ 1500 ዝያድ ዐሳክር እግል ልምጸእ ክምሰልቱመ ርኢስ አሜሪካ ዶናልድ ትራምፕ ዲብ 24 ማዮ ክምሰል ሐበረ ተቃሪር ለአሽሮ። ለኤታን እግል አምን ለመንጠቀት እግል ልኬልም ክምሰል ቀድርመ ምኤምረት ለባካት ሸርሖ። ዲብ ዮም 26 ማዮ ዲብ ቅብለት ፔሩ 8 ሬክተር ለቅያሱ ዕረዳይ ምድር ክምሰል ሳደፈ ሸረሐ። እባ 110 ኪሎ ሜትር ዲብ ከርስ ምድር ለሳደፈ ብቆት፣ እት ረአስ አዳም ለገብአ ልግባእ ብቆት ምንመ ኢሳደፈት እተ ዐድ ላኪን ርዕብ አቲ ክምሰል ሀለ ሸረሐ። ምኤምረት ዕሉም ምድር ፔሩ፣ ድግም አርዐዳይ ምድር እግል ልሳድፍ ክምሰል ቀድር እንዴ አሸረው፣ አዳም ሕሳቡ እግል ልውዴ ተሐሰበው። ፔሩ ብቆት ትሉሉይ አርዐዳይ ምድር እተ ለሳድፍ ጂኦግራፍያይ ባካት ክምሰል ትትረከብ ለጀሃት ምን ቅሩብ ለለአሙረ ሸረሖ። ሐይሳም ወሐይሳት መተቅብለት ናይ ዮም ምሴት አክባር ትግረይት እትለ ታምም ሀላ። ምስለ ተለ በርናምጃት ምሴት ኬር ወበርከት።